ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܡܚܒܢܘܟܘܢ ܘܠܘܕܝܐ ܣܪܓܝܣ ܓܒܝܠܢ، ܕܐܟܝ ܕܡܘܚܒܪܝ، ܐܕܝܘܡ ܓܘ ܡܕܝܢܬܐ ܕܬܗܪܢ ܝܘܚ، ܓܘ ܟܠܣܐ ܕܡܠܦܬܐ ܕܠܫܢܐ ܐܬܘܪܝܐ، ܩܕ ܡܝܩܪܬܐ ܕܟܬܘܪ ܫܡܝܪܢ ܕܝܠܗ ܟܬܒܬܐ، ܡܪܐ ܕܡܓܠܬܐ ܕܫܡܝܪܢ، ܗܠ ܐܕܝܐ ܚܙܝܘܬܘܢ ܘܩܠܗ ܙܐ ܫܡܝܥܘܬܘܢ. ܠܐܟܐ ܒܥܝܢ ܛܥܢܢ ܡܢܬܐ ܡܢܘܟܘܢ ܡܝܩܪܬܐ ܪܒܝ ܕܟܬܘܪ ܫܡܝܪܢ ܥܡ ܟܠܗ ܝܠܘܦ̈ܐ، ܝܠܘܦܝܬ̈ܐ ܐܢ ܕܘܙ ܗܘܝܐ. ܗܠܒܬ ܐܢܝ ܝܠܘܦ̈ܐ ܠܐ ܝܢܐ ܙܥܘܪ̈ܐ، ܟܠܗ ܝܡܬ̈ܐ ܝܢܐ، ܒܒܘ̈ܬܐ ܝܢܐ، ܐܝܬܠܗܘܢ ܒܬܘ̈ܬܐ ܕܓܢܝܗܝ، ܚܝܘܬܐ ܕܓܢܝܗܝ. ܒܥܝܢ ܛܥܢܢ ܡܢܬܐ ܡܢܘܟܘܢ ܩܐ ܚܘܒܐ ܕܡܘܚܙܐ ܠܘܟܘܢ، ܝܗܒ ܠܘܟܘܢ ܦܣܣܐ، ܗܘܢ ܗܘܐ ܟܣܠܘܟܘܢ، ܫܡܥܢ ܗܘܐ ܠܩܠܘܟܘܢ، ܚܙܢ ܗܘܐ ܠܘܟܘܢ، ܘܒܕܐܗܐ ܡܨܥܝܐ، ܒܡܨܥܝܘܬܐ ܕܐܗܐ website ܗܓܝܢܐ ܐܬܘܪܝܐ، ܩܬܘܟܘܢ ܡܕܥܢ ܗܘܐ ܩܐ ܟܠܗ ܒܢܝ̈ ܐܘܡܬܢ ܕܒܚܝܐ ܝܢܐ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܢ ܐܝܬܠܘܟܘܢ ܚܕܐ ܗܡܙܡܬܐ، ܚܕܐ ܡܘܕܥܢܘܬܐ ܩܐ ܟܠܗ ܒܢܝ̈ ܐܘܡܬܢ، ܩܕ ܒܚܙܝܘܟܘܢ ܝܢܐ ܒܘܫ ܙܘܕܐ ܓܘ ܐܬܪ̈ܘܬܐ ܕܪܘܣܝܐ، ܐܪܡܢܝܐ، ܓܘܪܓܝܐ ܘܐܘܟܪܝܢܐ، ܟܐ ܡܨܝܬܘܢ ܬܢܝܬܘܢ. ܫܒܩܚ ܠܘܟܘܢ ܒܫܝܢܐ، ܬܚܘܬ ܪ̈ܚܡܐ ܕܡܪܝܐ ܐܠܗܐ. ܗܘܝܬܘܢ ܒܣܝܡ̈ܐ ܚܙܝܡ̈ܐ ܡܝܩܪ̈ܐ ܘܠܘܕܝܐ، ܐܝܩܪܐ ܡܘܬܒܬܘܢ ܦܘܩܕܬܘܢ ܐܕܝܘܡ ܠܐܟܐ. ܐܚܢܢ ܚܕ ܟܠܣ ܙܥܘܪܬܐ ܐܝܬܠܢ ܠܐܟܐ، ܟܠܘܫܐ ܝܘܚ ܩܕ ܐܗܐ ܠܫܢܐ ܒܟܠܗ ܟܬܘܢܝܬ̈ܐ، ܒܟܠܗ ܣܩܝܬ̈ܐ ܡܠܦܚ ܠܗ. ܘܗܘܝ ܒܣܝܡ̈ܐ ܐܢܝ ܪ̈ܚܡܢ ܡܘܚܒ̈ܐ ܩܕ ܒܫܘܠܐ ܒܫܒܩܘ ܝܢܐ، ܣܒܒ ܟܠ ܚܕ ܡܢܝܗܝ ܝܡܐ ܕܓܘ ܚܕ ܒܝܬܐ ܝܢܐ، ܘܪܒܐ ܙܚܡܬ ܒܓܪܫܐ ܝܢܐ، ܐܝܢܐ ܓܘ ܕܐܗܐ ܚܡܐ، ܓܘ ܕܐܗܐ ܟܬܘܢܝܬܐ ܦܩܘܕܐ ܝܢܐ ܠܐܟܐ ܘܒܝܠܦܐ ܝܢܐ. ܡܓܕ ܐܢܐ ܪܙܝ ܝܘܢ ܡܢܝܗܝ. ܐܦܢ ܐܕܝܘܡ ܚܕܟܡܐ ܟܪܝܒ ܠܝ ܐܠܗ، ܐܝܢܐ ܚܘ ܨܦܝܝ ܒܩܪܝܐ ܝܢܐ. ܨܦܝܝ ܒܩܪܝܐ ܝܢܐ، ܐܝܬܠܝ ܗܝܒܝ ܩܕ ܡܢ ܕܐܢܝ ܪܒܝ ܦܠܛܝ، ܡܢ ܕܐܢܝ ܟܬܒ̈ܐ ܦܠܛܝ، ܘܫܡܢ ܡܪܡܝ ܠܗ. ܘܒܥܝܢ ܬܢܝܢ ܩܕ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܐܝܟܐ ܕܝܬܘܢ، ܗܘܐ ܠܝܬܢ ܩܕܡܝܬܐ ܐܗܐ ܝܠܗ ܩܕ ܠܫܢܐ ܕܝܡܐ ܡܠܦܚ ܠܗ ܘܝܠܦܚ ܠܗ. ܐܝ ܩܕܡܝܬܐ ܗܘܐ ܠܝܬܢ ܐܗܐ ܝܠܗ، ܣܒܒ ܐܚܢܢ ܗܝܝܘܬܢ ܘܐܝܬܘܬܢ ܐܣܝܪܬܐ ܝܠܗ ܒܝܠܦܬܐ ܕܐܗܐ ܠܫܢܐ ܩܕܡܝܬܐ ܕܟܠܗ، ܘܒܕܐܗܐ ܩܕ ܓܘ ܫܘܬܦܘܬܐ ܕܓܢܢ ܗܘܚ ܘܝܣܪܚ ܒܘܝܕܠܐ. ܐܕܝܐ ܒܛܠܒܢ ܡܝܩܪܐ ܐܚܘܢܝ ܡܝܩܪܐ ܦܝܘܕܘܪ ܩܕ ܬܚܡܢܬܗ ܬܢܝ ܠܗ ܒܘܬ ܕܐܗܐ ܟܠܣܐ ܩܕ ܗܠ ܐܕܝܘܡ ܓܘܗ ܫܘܪܟܐ ܝܠܗ. ܐܢܐ ܕܐܗܐ ܒܓܪܝܢ ܫܠܡܐ ܠܡܝܩܪܐ ܘܠܘܕܝܐ، ܪܒܐ ܒܚܕܝܐ ܝܘܢ ܩܕ ܓܘ ܕܐܗܐ ܐܝܟܢܝܘܬܐ، ܓܘ ܕܐܗܐ ܟܠܣ ܒܬ ܦܩܢ ܒܝܘܟܘܢ. ܗܪ ܕܐܟܝ ܦܘܩܕ ܠܘܟܘܢ ܩܕ ܚܕܝܪܐ ܝܬܘܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܘܐܡܝܪܘܟܘܢ ܡܢ ܡܠܬܢ ܐܝܟܐ ܕܝܢܐ ܡܘܕܝ. ܘܐܢܐ ܝܢܐ ܪܒܐ ܡܚܕܝܢܬܐ ܩܐ ܕܝܢ. ܒܕܪܝܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܐܝܟܐ ܕܕܘܢܝܐ ܝܢܐ، ܕܐܟܝ ܪܒܝܬܢ ܣܘܓܘܠ ܫܡܝܪܐ ܐܡܝܪܗ، ܝܣܘܪܢ ܠܫܢܢ ܝܠܗ، ܝܠܦܚ ܠܗ ܘܡܠܦܚ ܠܗ. ܒܣܝܡܐ ܪܒܐ. ܐܚܬܘܢ ܙܐ ܐܝܬܠܘܟܘܢ ܚܕ ܡܢܕܝ ܩܐ ܚܙܡܢܘܟܘܢ، ܕܘܣܬܘܟܘܢ، ܓܘ ܟܠ ܫܠܡܐ، ܩܐ ܟܠ ܫܠܡܐ، ܝܗܒܝܬܘܢ ܩܐ ܟܠ ܫܠܡܐ ܒܢܝ̈ ܐܘܡܬܢ. ܚܙܡܢ̈ܐ ܘܪ̈ܚܡܐ، ܕܘܣܬܢ ܪ̈ܚܡܐ ܟܠ. ܐܚܢܢ ܕܐܕܝܘܡ ܪܒܐ ܚܕܝ ܠܢ ܩܕ ܬܦܩ ܠܢ ܒܝܘܟܘܢ ܘܗܘܐ ܠܢ ܡܘܝܕܠܐ ܟܡܐ ܣܥܬ. ܗܘܝܬ ܪܒܐ ܒܣܝܡܬܐ. ܓܘ ܚܘܬܡܐ ܡܛܚ ܠܡܝܩܪܬܐ ܡܘܚܒܬܐ ܕܒܢܝ̈ ܐܘܡܬܢ، ܟܠ ܡܘܚܒ̈ܐ ܝܢܐ، ܟܠ ܡܝܩܪ̈ܐ ܝܢܐ، ܡܝܩܪ̈ܝܬܐ ܝܢܐ، ܝܠܗ ܡܝܩܪܬܐ ܒܝܘܠܬ ܣܪܓܝܙܝ ܕܚܘܣܪܘܐ، ܐܝ ܝܠܗ ܚܕܐ ܙܡܪܬܐ ܪܒܐ ܡܫܡܗܬܐ، ܟܠܘܟܘܢ ܟܐ ܝܕܥܝܬܘܢ ܠܗ. ܡܝܩܪܬܐ ܒܝܘܠܬ، ܒܥܝܚ ܫܒܩܚ ܠܘܟܘܢ ܒܫܝܢܐ، ܕܐܟܝ ܩܬܢ ܡܦܫܛܝܬܘܢ، ܐܢܐ ܠܐ ܝܘܢ ܒܝܕܥܝܐ ܕܐܟܝ ܡܚܕܝܬܘܢ ܩܐ ܟܠ ܕܐܢܝ ܒܢܝ̈ ܐܘܡܬܢ ܩܕ ܩܠܘܟܘܢ ܒܫܡܥܐ ܝܢܐ ܒܚܕܐ ܥܘܢܝܬܐ ܝܢ ܬܪܝ ܥܘܢܝ̈ܬܐ ܟܪܝܐ. ܐܡܢ ܐܢܐ ܡܢ ܒܫܝܢܐ ܐܨܠܢ ܚܘܫܝ ܠܝܬ ܠܝ، ܟܐ ܥܓܙܢ ܩܕ ܥܕܢܐ ܕܫܒܩܢ ܩܐ ܚܕ ܐܢܫܐ ܒܫܝܢܐ. ܐܝܢܐ ܒܫܝܢܐ ܐܬܝܬܘܢ ܐܠ ܕܐܗܐ ܐܝܪܢ ܡܘܚܒܝ ܥܙܝܙܐ، ܩܕ ܐܬܢ ܗܡܫܐ ܟܠ ܫܢܬܐ ܒܐܬܝܐ ܝܬܘܢ ܘܟܠ ܫܢܬܐ ܙܚܡܬܘܬܐ ܒܓܪܫܐ ܝܬܘܢ، ܥܣܩܘܬܐ ܒܫܩܠܐ ܝܬܘܢ ܓܢܘܟܘܢ، ܐܕܝܘܡ ܙܐ ܠܐܟܐ. ܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܟܠ ܪܒܝܬ̈ܐ ܩܕ ܩܐ ܕܝܝ، ܫܘܢ ܥܝܢܝ ܡܓܕ ܥܒܝܪܐ ܝܗܘܐ ܠܕܐܗܐ ܠܫܢܐ، ܬܚܡܢܐ ܕܐܦܢ ܩܕ ܐܕܝ ܪܒܐ ܪܗܬ ܠܐ ܝܘܢ، ܐܝܢܐ ܒܝܕܥܝܐ ܝܘܢ ܩܪܝܬܐ ܟܬܒܬܐ، ܘܦܪܡܘܝܐ ܐܚܪܢܐ ܡܘܕܝ ܝܢܐ ܒܟܬܒܐ ܓܘ ܚܕ ܕܘܟܐ ܕܝܘܢ ܒܚܙܝܐ ܟܬܒܬ ܓܢܝ ܡܢ ܡܝܩܪܬܐ ܡܕܠܝܢ ܘܡܝܩܪܬܐ ܕܟܬܘܪ ܫܡܝܪܐ، ܪܒܐ ܛܥܢܢ ܡܢܬܐ ܝܘܢ ܩܕ ܐܗܐ ܙܚܡܬ ܒܓܪܫܐ ܝܢܐ ܩܬܢܝ. ܘܐܙ ܐܡܪܐ ܝܘܬ ܐܢܐ ܠܐܟܐ ܟܠܣ ܠܗ، ܐܝܢܐ ܡܓܕ ܒܬ ܚܘܒܐ ܕܝܘܟܘܢ، ܚܘܒܐ ܕܝܬܘܢ ܕܠܐܟܐ، ܚܕܐ ܥܘܢܝܬܐ ܙܡܪܢ. ܗܠܒܬ ܐܢܐ ܟܐ ܛܠܒܢ ܡܢ ܐܠܗܐ ܦܪܦܠܝ ܒܝ ܩܕ ܙܡܪܢ، ܡܘ ܚܘ. ܐܝܢܐ ܕܘܟ ܦܪܦܘܠܝ ܟܠܢ. ܟܠܝܬܐ ܓܘ ܦܢܓܪܐ ܢܘܪܐ ܓܫܘܩܝ، ܒܝܕܘ ܕܣܬܐ ܕܘܪܕܝ ܡܪܚܐ ܡܣܡܘܩܝ. ܟܠܝܬܐ ܓܘ ܦܢܓܪܐ ܢܘܪܐ ܓܫܘܩܝ، ܒܝܕܘ ܕܣܬܐ ܕܘܪܕܝ ܡܪܚܐ ܡܣܡܘܩܝ. ܣܪܬܐ ܟܡܪ ܕܗܒܐ ܡܪܚܩܐ ܡܒܪܘܩܝ، ܬܚܡܢܝܬܘ ܒܫܡܝ ܠܒܝ ܡܝܘܩܝ. ܣܪܬܐ ܟܡܪ ܕܗܒܐ ܡܪܚܩܐ ܡܒܪܘܩܝ، ܬܚܡܢܝܬܘ ܒܫܡܝ ܠܒܝ ܡܝܘܩܝ. ܩܡܘ ܟܪܒܬܐ ܕܡܢܝ، ܩܡܘ ܚܫܢܬܐ، ܡܢܫܝ ܡܢܕܝ ܥܒܝܪܐ، ܢܓܒ ܫܘܛܪܢܬܐ. ܩܡܘ ܟܪܒܬܐ ܕܡܢܝ، ܩܡܘ ܚܫܢܬܐ، ܡܢܫܝ ܡܢܕܝ ܥܒܝܪܐ، ܢܓܒ ܫܘܛܪܢܬܐ. ܡܢ ܐܕܝܘܡ ܒܬܪ ܬܗܘܝ ܡܢܝ ܚܘܒܢܬܐ، ܬܟܪܚ ܩܘܠܢ ܗܘ ܫܪܝܪܐ ܘܩܕܡܝܐ. ܡܢ ܐܕܝܘܡ ܒܬܪ ܬܗܘܝ ܡܢܝ ܚܘܒܢܬܐ، ܬܟܪܚ ܩܘܠܢ ܗܘ ܫܪܝܪܐ ܘܩܕܡܝܐ. ܠܐ ܚܙܐ ܠܝ ܐܝܟ ܫܘܦܪܟ ܕܘܢܝܐ ܓܪܫܢܐ، ܐܠ ܒܝܐ ܙܠܡ ܘܬܘܬ ܚܫܢܐ. ܠܐ ܚܙܐ ܠܝ ܐܝܟ ܫܘܦܪܟ ܕܘܢܝܐ ܓܪܫܢܐ، ܐܠ ܒܝܐ ܙܠܡ ܘܬܘܬ ܚܫܢܐ. ܛܠܝܐ ܫܢܬܐ ܕܚܘܒܐ ܠܕܡܪܝ ܫܢܐ، ܡܓܡ ܡܘܬܐ ܗܘܝ ܩܬܢ ܦܪܫܢܐ. ܛܠܝܐ ܫܢܬܐ ܕܚܘܒܐ ܠܕܡܪܝ ܫܢܐ، ܡܓܡ ܡܘܬܐ ܗܘܝ ܩܬܢ ܦܪܫܢܐ. ܐܙܡܪܬܐ ܒܡܠܝܘܢ ܕܘܟܪܢܐ. ܪܒܐ ܫܦܝܪܬܐ. ܐܚܢܢ ܐܨܠܢ ܚܕ ܡܘܟܬܢܝ ܛܘܓܕ ܝܘܚ، ܝܥܢܝ ܡܢ ܐܠܗܘܬ ܠܗ ܐܘ ܝܘܠܐ ܕܐܝܬܠܢ ܗܡ. ܐܨܠܢ ܚܕ ܡܢܕܝ ܪܒܐ فوق العادة ܝܠܗ ܩܐ ܕܝܢ، ܚܕ ܕܫܢܐ ܝܠܗ ܡܢ ܐܠܗܘܬܐ ܩܕ ܐܗܐ ܐܝܬܠܢ. ܐܙܡܪܬܐ ܗܡ ܒܡܠܝܘܢ ܕܘܟܪܢܐ ܐܨܠܢ. ܐܝܬ ܚܕ ܡܢܕܝ ܡܐ ܟܐ ܡܨ ܒܕܐܗܐ ܩܠܐ، ܒܕܐܗܐ ܫܘܦܪܐ ܙܡܪܐ. ܒܣܝܡܐ ܪܒܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܦܘܫܘܢ ܒܫܝܢܐ.